चलतु आज गोटे माछर सुंदर रेसिपी करिया माछर झोल माछ खटा एमती तो बहुत किसी कर आज माछरे मसला गोल पत्र माछ पड़ा चलतु माछटा देखते पूरा फ्रेश माछ ताजा माछ मैंने एवं धराई मैंने रूपा भाया पूरा चकचक कर ताजा माछर ग्लेज तो गोटे नुआ पूरा अलग प्रकार थी ना। चलतु माछ बाछिकी काटिया तो समय लगे माछ काटिदेव काटला मसला गोल पत्र पड़ो आपण मैंने वीडियो फास्ट लास्ट जाए देखु। टिके पकेबा टिके लंका अल्प लंका पकेबा अदा रसुण पेस्ट पकेबा पियाज आउ टे दही पकेबा ना दही पकेबानी जो टिके गरम मसला टिके भजा मसला तापर आपको भल से गोलेबा टे सोरष तेल दे सोरष तेल दे भल से 15 मिनट खंड गोलेबा मसलाटा माछ भितर भल से पशिबा दरकार। पत्र पोड़ी कखारु पत्र खासली माछ पोड़ा माछ भितर एमती मसला टिके पूरे दिले पेट रोग छोट छोट खासुले ना काटिदेले भल होता तो एमती भी बढ़िया हम था घोड़े दबा घोड़े दबा 15 मिनट पर पत्र पोड़ा कखारु पत्र पूरा भल से धोई देती दीटा लेखा माछ एक पकईदेवी कारण पत्र सर्टेज अच्छी गोटे लेखा भी देपारे मोर पत्र टी सर्टेज अच्छी मुझे दीटा लेखा ही पकाऊँ देखते मसलाटा एमती देदेले मोड़िली एमती सूतार भल से गोरे बांधीदेव ना खोलीज देख एमती सब गुड़ा बांधीदवा माछ तो अलरेडी 15 मिनट हो गलानी मैरिनेट करके रखी एथर मसला सब पत्र पकईदवा कारण आप पत्र भी चाहिए खाईपर पत्र किसी असुविधा ना कखारु जेहेतु कखारु पत्र आप कखारु पत्र भी खाईपर भल से बांधीदेवे लाइलन सूता पतार बांधे जो आमर कंथा जो सिले हुए से सूता ना आलू अखा जो सूता से सूतार भी बांधीदेवे कारण से पोड़ोनी हठात भल से बांधीदेवे एमती सबू माछ को गोटे गोटे जेहेतु बड़ बड़ पत्र भी टी सर्टेज अच्छी से दीटा 3टा एमती करके सब बांधीदेली
ବାନ୍ଧିଲା ପରେ ତାୱା ତ ଗରମ କରିଦେଲି। ତାୱାରେ ଟିକେ ତେଲ ପକେଇଲି, ଯେହେତୁ ପତ୍ରଟା ବି ଖାଇ ହେବ, ଯେହେତୁ ସେ ଯେଉଁ ମାଛର ମସଲା ସେ ପତ୍ରରେ ଭେଦିଯିବ। ତାପରେ ଯେହେତୁ ମୁଁ ତାୱାରେ ତାକୁ ଗରମ କରିକି ବସେଇଦେଲି। ଏମିତି ଧୀରେ ଧୀରେ ଟିକେ କରିବାକୁ ପଡ଼ିବ, କାରଣ ପତ୍ରଟା ଭଲସେ ପୋଡ଼ିଲେ ମାଛଟା ଭଲସେ ଭିତରେ ହେବ। କାରଣ ଆପଣ ତରତର ହେଲେ ବି ହେବନି, ଆକୁ ଟିକେ ସମୟ ଲାଗିବ। ଆକୁ ସମୟ ଲାଗିଲେ ଭଲସେ ତିଆରି ହେବ ଭିତରେ। ଯେହେତୁ ମାଛ ମସଲା ସେ ସିଝିକି ପୁରା ନାଲି କଲର୍ ହେଇଯିବ, ପୁରା ମସ୍ତ ଦେଖାଯିବ। ଆଉ ତାର ଯେଉଁ ବାସ୍ନା, ଏବେଠୁ ତ ବାସ୍ନା ବାହାରୁଛି, ଆଉ ତ ଆଗକୁ ଅଛି। ଏମିତି ଭାଜନ୍ତୁ ଆଉ ଖାଆନ୍ତୁ, ଢେର ସାରା ମଜା ନିଅନ୍ତୁ। କାରଣ ରଜ ମାନେ ଆଜି ହିଁ ଗୋଟେ ଦିନ କମ୍ପଲସରି ସମସ୍ତେ ତ ଆଇଁଷ ଖାଇବେ। ତାପରେ କାଲି ପୁଣି ସଂକ୍ରାନ୍ତି, ଏମିତି ତ ଅଛି। ସେଥିପାଇଁ ରଜ ପାଇଁ ଆପଣମାନେ ସ୍ପେଶାଲ ମାଛ ପତ୍ର ପୋଡ଼ା କରି ଖାଆନ୍ତୁ, ବହୁତ ହି ଟେଷ୍ଟି ଲାଗିବ। ଦେଖନ୍ତୁ ମାଛଟା କେତେ ସୁନ୍ଦର ଭାବରେ ହେଇଛି, ମାନେ ନ କରିକି ଖାଇଲେ ଜାଣିପାରିବେନି। ଏମିତି ଟେଷ୍ଟି ଖାଆନ୍ତୁ ଆଉ ରଜ ଧୁମ୍ ସାରା ମନାନ୍ତୁ। ଆଜି ସଜବାଜ ହୁଅନ୍ତୁ ଆଉ ମାଛ ଭଜା ଖାଆନ୍ତୁ, ବହୁତ ଏନ୍ଜୟ କରନ୍ତୁ, ଦୋଳି ଖେଳନ୍ତୁ, ପିଠା ଖାଆନ୍ତୁ, ସମସ୍ତଙ୍କୁ ଢେର ସାରା ଭଲ ପାଇବା ଦିଅନ୍ତୁ, ବହୁତ ମଜା ମସ୍ତିରେ ଖାଆନ୍ତୁ। ରଜଟାକୁ ପୁରା ଧୁମ୍ଧାମ୍ରେ କଟାନ୍ତୁ। ଆପଣମାନେ ଭଲରେ ଖୁସିରେ ରୁହନ୍ତୁ। ଆମେ ବି ତ ବହୁତ ଖୁସିରେ ଅଛୁ। ଭିଡ଼ିଓଟାକୁ ସମ୍ପୂର୍ଣ୍ଣ ଦେଖିବେ ଆଉ ଲାଇକ୍ କମେଣ୍ଟ କରିବାକୁ ଜମା ବି ଭୁଲିବେନି। କାରଣ ଗରମ ପ୍ରବଳ, ମୁଁ ତାକୁ ଖୋଲି ପାରୁନି। ଯେତିକି ବି ଖୋଲିଛି ଆପଣମାନଙ୍କୁ ଟିକେ ଟିକେ ଦେଖାଉଛି। ଯେହେତୁ ଏବେ ସାଙ୍ଗେ କରୁଛି, ରାତିରେ ଆମର ଯେଉଁ ପାଣି ଢଳା ଭାତ ଥିଲା, ମୁଁ କହିଲି ନାଇଁ ମାଛଟା ପତ୍ର ପୋଡ଼ିଥିଲେ ସମସ୍ତେ କମ୍ ବେଶୀ ଖାଇଦେବେ। ସେଇଟା ମୁଁ ଆପଣମାନଙ୍କୁ ଦେଖିବାକୁ ଚାହୁଁଥିଲି, କିନ୍ତୁ ମୁଁ ମାଛ ଖୋଲି ପାରୁନି। ଦେଖନ୍ତୁ ମାଛଟା ବହୁତ ସୁନ୍ଦର ଭାବରେ ହେଇଛି, ବହୁତ ସୁନ୍ଦର ବି ବାସ୍ନା। ଆପଣ ମାଛଟାକୁ ଦେଖିଦେଉଛି ଭାଙ୍ଗିକିରି, ବହୁତ ହି ବଢ଼ିଆ ଟେଷ୍ଟ ଲାଗିବ। ଆପଣମାନେ ଭଲରେ ରୁହନ୍ତୁ ଆଉ ରଜର